ମତେ ବାଧ୍ୟରେ ଆଙ୍କେ ଟାଣି ଟାଣି ଝିକି ଝିକି ଭକୁଆ କରିକି ଏଠି ଆଣିକିନା ବସାଇଛନ୍ତି। ଆରେ, ମୋ ସହିତ ମ୍ୟାରେଜ ହେବା ପାଇଁ ଚାନ୍ସ ମିଳିଲେ କଣ କରିବେ ଆପଣ? ଗାଇସ୍, ମୁଁ ବାକି ସୁକୁଟି ସାଉ ନଥିଲି, ମଟକି ସାଉ ଥିଲି। ଏଥର କୋରାପୁଟ ଜିଲ୍ଲା ଆମର ଜିଲ୍ଲା, ଚାକିରି କରିବେ ଆମର ପିଲା। ଦିଲ ସେ କୋରାପୁଟିଆ ସମସ୍ତେ ଆମେ ମାନେ। ଆରେ, ଏଇଟା ତ ଦେଖିବା ପାଇଁ ଲୋକମାନଙ୍କୁ ପସନ୍ଦ ନା କଣ? ସତ କହିଦେବା କି ଗାଇଜ, ଆଜି ଭିଡିଓରେ ପଡକାଷ୍ଟ କରୁଛ, ଖରାପ ଭାବନ୍ତୁ ନାଇଁ, ପଡକାଷ୍ଟ କରୁଛନ୍ତି। ମୋ ସହିତ କେମିତି ଲାଗୁଛି? ଏତେ ବର୍ଷ ହେଲା, ବିଜାର ଲାଗୁନାହିଁ କି? ସିରିୟସଲି। ମୁଁ ତ ଜାଣି ନାହିଁ କେମିତି ଲାଗୁଛି। ଏବେ ଯାକ ଆରଜେଷ୍ଟ ବୋଲି କହିଲେ ବୁଝିପାରୁଥିବେ ଆପଣମାନେ। ୟୁଟ୍ୟୁବରୁ ଭଲ ଇନକମ୍ ଆଇବ, ହେଲା, ତ ଫାର୍ଷ୍ଟ ସେ ଜିନିଷକୁ କଣ କରିବା ପାଇଁ ଇଚ୍ଛା? First income. କାଶ କି ମୁଁ ଗୋଟେ ପୁଅ ହେଇଥାନ୍ତି ଗାଇସ୍। ହଁ, ଅଛନ୍ତି, ଆଙ୍କି ଏକା ଅଛନ୍ତି ମୋ ଲାଇଫରେ। ମୋର ଆଉ କେତେ ଦିନ ଭିତରେ ଆଉ ଗୋଟେ ଭିଡିଓ ଆଇବ, ବଢିଆ ଲାଗବ, ସେଟା ସରପ୍ରାଇଜ ଅଛି। କିଛି କହିଲେ ଚାଲିବ ନାହିଁ, ଜାଣିଛନ୍ତି ଆପଣମାନେ। ତୁମକୁ କେବେ ପ୍ରପୋଜ କରିଛନ୍ତି କି ବୋଲି? ହ୍ୟାଲୋ, ହାଏ, ନମସ୍କାର। ମୁଁ ଆପଣମାନଙ୍କର ପ୍ରିୟ ପ୍ରିୟ କୋରାପୁଟିଆ ନିନୋନି ଆପଣମାନଙ୍କୁ ସ୍ୱାଗତ ଜଣାଉଛି ମୁଁ ମୋର ଆଉ ଗୋଟେ ନ୍ୟୁ ବ୍ଲଗ୍ରେ। ତ ଗାଇଜ୍, ମୁଁ ତ କେବେ ପଡକାଷ୍ଟ କରେ ନାହିଁ, ବଟ୍ ଟିକେ ମୋର ସାଙ୍ଗକୁ ସରପ୍ରାଇଜ ଦେବା ବୋଲି ମୁଁ ଗୋଟେ ପ୍ଲାନିଂ କରିଛି କି ପଡକାଷ୍ଟ କରିବା ଆଉ ତାଙ୍କୁ ବହୁତ ସାରା କ୍ୱେଶ୍ଚନ୍ ପଚାରିବା, ବହୁତ ସାରା କଥା ହେବା, ବହୁତ ସାରା ମଜାମସ୍ତି କରିବା। ତ ଚାଲନ୍ତୁ, ଆପଣମାନଙ୍କର ପ୍ରିୟ କୋରାପୁଟିଆ ନୁନାକୁ ଆମର ଫାର୍ଷ୍ଟ ପଡକାଷ୍ଟରେ ସ୍ୱାଗତ ଜଣାଇବା। Let's go. ତ ଗାଇଜ୍, ଚାଲନ୍ତୁ ସ୍ୱାଗତ ଜଣାଇବା ଆପଣମାନଙ୍କର ପ୍ରିୟ ପ୍ରିୟ କୋରାପୁଟିଆ ନୁନାକୁ। Welcome, welcome to our first podcast, କୋରାପୁଟିଆ ନୁନା ନୁନି। ଏଇଟା ବନେଇବା ପାଇଁ ବି ଗୋଟେ ରିଜନ୍ ଅଛି ଯେ ଫାର୍ଷ୍ଟ ଆପଣ ଟିକେ ଆମର ଭିଉଅର୍ସ ମାନଙ୍କୁ ନିଜର ପରିଚୟ ଦେଇ ଦିଅନ୍ତୁ। ହ୍ୟାଲୋ, ହାଇ, ନମସ୍କାର। ମୁଁ ହେଉଛି ଆପଣମାନଙ୍କର ପ୍ରିୟ କୋରାପୁଟିଆ ନୁନା ଏବଂ ଆଙ୍କେ ହେଉଛନ୍ତି ମୋର ପାର୍ଟନର। କୋରାପୁଟିଆ ନୁନି। ତ ଗାଇସ୍, ପଡକାଷ୍ଟ କରବାର ବି ବହୁତ ବଡ଼ ରିଜନ୍ ଗୋଟେ ଅଛି। ବହୁତ ଜଣ ବହୁତ ସାରା କ୍ୱେଶ୍ଚନ୍ ପଚାରୁଛନ୍ତି ଆମକୁ। ଦି ଜଣ ଆସିକି ଆମର ଇଣ୍ଟରଭ୍ୟୁ ନେଇକି ଗଲେ, ବଟ୍ ଫିର ବି ଟିକେ ମନ ସାଟିସ୍ଫାକ୍ସନ୍ ନାହିଁ, ଫିର ବି ଲୋକମାନଙ୍କ ଭିତରେ ବହୁତ ସାରା କ୍ୱେଶ୍ଚନ୍। ତ ନିଜେ ହିଁ ମୁଁ ପଡକାଷ୍ଟ ଖୋଲି ଦେଇଛି ଆଉ ନିଜେ ନିଜେ ହିଁ ମୁଁ ତାଙ୍କୁ କ୍ୱେଶ୍ଚନ୍ ପଚାରିବି। ତ ଅଧା ଜଣ ତ ଅବଭିୟସଲି ନାଁ ସମସ୍ତେ ଜାଣିଛନ୍ତି, ବଟ୍ ଫିର ବି ନିଜର ନାଁ ଟିକେ କହିଦିଅନ୍ତୁ। ମୋ ନାଁ ହେଉଛି କେ ଅଙ୍କୁଶ ପାତ୍ର। ମୁଁ ବିଲଙ୍ଗସ୍ କରୁଛି ମର୍ଚମାଳରୁ। ଗାଁ ମର୍ଚମାଳ, କିନ୍ତୁ ଟାଉନରେ ତ बचपन से ही है। बचपन से, 20-25 ବର୍ଷ ହେଇଯିବ କାହିଁକି ମତେ ଲାଗୁଛି, ଅଛୁ ଆମେ ଟାଉନରେ। ହଁ, ହେଲେ ବହୁତ ଜଣ କନଫ୍ୟୁଜ, ହଁ, ମାନେ ଆମେ କେମିତି ଦେଖାଲୁ, କେମିତି କ'ଣ, ବହୁତ ଜଣ ଏମିତି ପଚାରୁଛନ୍ତି ମତେ। ବହୁତ ସାରା କମେଣ୍ଟ ଆସିଥିଲା। ତ ହେଲେ କେମିତି ଦେଖା ହେଇଥିଲୁ କ'ଣ, ସେଟା ଟିକେ ହେଲେ ସେଇଟା ତମେ ପଡକାଷ୍ଟ ମାଧ୍ୟମରେ ସବୁକୁ ଜଣାଇବାକୁ ଚାହୁଁଛ କେମିତି? ହଁ, ଟିକେ ଜଣେଇଦବା ଆଉ। କ୍ୱେଶ୍ଚିନ୍ କଲେ ମୁଁ ଆନ୍ସର ଦେବି। ସେଇଟା ତ। ଗୋଟେ ଗୋଟେ କ୍ୱେଶ୍ଚିନ୍ ତ ଗୋଟେ ଗୋଟେ। ଦେଖବା ଗାଇଜ୍, ଡେଟ୍ ବି ମନେ ଅଛି କି ନାହିଁ, କେବେ ଦେଖା ହେଇଥିଲୁ? ଆମେ କେବେ ଦେଖା ତ ହେଇନଥିଲୁ, କେମିତି ଚିହ୍ନା ହେଇଥିଲୁ? କେମିତି ଚିହ୍ନା? ତ ଆମେ ହେଇଥିଲୁ ଚିହ୍ନା ଫେସବୁକରେ। ସେ କିଟା କହିବେ? କି ଗୀତ ସେ କହିବେ? କି ଗୀତ? ପପୁ ପମ୍ ପମ୍ ଗୀତ ଗାଇବ ଯେ ଗୋଟେ, ସୁକୁଟି ସାହୁ ବୋଲି। ହେ ପ୍ରଭୁ! ଗାଇସ୍, ମୁଁ ବାକି ସୁକୁଟି ସାହୁ ନଥିଲି, ମଟକି ସାହୁ ଥିଲି। ଏଥର ଆଧାର କାର୍ଡ ଲିଙ୍କ ହଉ ଫେସବୁକରେ ଖାଲି। ଜାଣିବ ଏଞ୍ଜେଲ ପ୍ରିୟା ସୁକୁଟି ସାହୁ ବୋଲି ଯେ ମୁଁ ସୁକୁଟି ନଥିଲି ଗାଇସ୍, ମୋଟକି ଥିଲି, ମୋଟକି ଥିଲି ଆଉ ବହୁତ ଭଦ୍ଦି ଦେଖାଯାଉଥିଲି, ବିଲକୁଲ ସୁନ୍ଦର ବି ନଥିଲି। तुम मानो या ना मानो, तुम बदल गए। ମିଛ, ସବୁ ମିଛ। ହେଲେ କେବେ ଦେଖା ହେଇଥିଲୁ? ଆମେ ମାର୍ଚ୍ଚ 7, 2019। କେମିତି? ସେ ଡେଟ୍ କ'ଣ ପାଇଁ? କ'ଣ, ଆପଣମାନେ ଦେଖିଥିବେ ସବୁ, ଆମର ଆନିଭର୍ସରୀ ଡେଟ୍ ସେଇଟା। ଆଉ ଆମର କୋରାପୁଟ ନୁନା ନୁନିରେ ଯୋଉ କ୍ରିଏସନ୍ ହେଇଛି, ଯେମିତି date of birth ଦେଇଥାଉଛନ୍ତି ସବୁ, ଆମେ ଦେଇଛୁ ସେଠି ଆମର 27 ମାର୍ଚ୍ଚ 2019। 27 ମାର୍ଚ୍ଚ? 7 ମାର୍ଚ୍ଚ 2019। ନାଇଁ, ନାଇଁ। फ्लॉप हो गया ये। ଫାର୍ଷ୍ଟରେ କହିଛି ନା ନାଇଁ? ହଁ, ତାପରେ? ତାପରେ ଆମେ ଗୋଟେ ଦିନ କେମିତି ମିଶିଲୁ? ଥାନା ରୋଡରେ, ଆମ ଦାମନଯୋଡ଼ରେ ହିଁ ଥାନା ରୋଡରେ ଏମିତି ମେସେଜ ଫେସେଜ ନର୍ମାଲି ଚାଲିଥିଲା। ତାପରେ ଆମେ ମିଶିଲୁ କେମିତି? ଥାନା ରୋଡରେ ଆଙ୍କେ ଜଣେ ସ୍କୁଟିରେ ଆସିଥିଲେ ତାଙ୍କ ଗାଁ କଲୋନୀରୁ। ତାଙ୍କେ ବି ଟାଉନସିପ୍ ହିଁ ରୁହନ୍ତି ବୋଲି ମୋତେ କହିଲେ। ଆସିଲା ବେଳେ ବାଟରେ ଦେଖିଲେ ଆଉ ତାଙ୍କେ ହିଁ ମତେ କଥା ହେଲେ। ମିଛ କଥା ନାଇଁ, ଏଇଟା ପ୍ରୁଫ୍ ଅଛନ୍ତି ସବୁ ଲୋକ। ତାଙ୍କେ ହିଁ ମତେ ଫାଷ୍ଟ କଥା ହେଲେ। ମୁଁ ତ ବେଶୀ ଟିକେ ଲାଜ, ଏବେ ବି ଲାଜ ମତେ। ଆମକୁ ଲାଜ ଶର୍ମ ଅଛି। ଯେତେ କିଏ କିଏ ଯଦି ପସନ୍ଦ କରୁଛନ୍ତି, ଦୟାକରି କୁହନ୍ତୁ ନାହିଁ। କଣ ବୋଲି? କାହିଁକି ନା ଆଉ ସେ ଦିନ ରହୁନାହିଁ ମୋ ପାଇଁ ଦୁଃଖ। ନାଇଁ ନାଇଁ, କୋଉଠି ଥିଲୁ ଆମେ? ଆମେ ଆସୁଥିଲୁ ଥାନା ରୋଡରୁ, ଆଇଲୁ ଆଇଲୁ ଆଇଲୁ, ନର୍ମାଲ ଦେଖା ଦେଖି ଆଇଲୁ। ତାପରେ ତାଙ୍କେ ମତେ ହନୁମାନ ବାଟିକାର ଘାଟି ଯୋଉ ଉପରେ ଚଢ଼ବା ବେଳେ ମତେ ଫାଷ୍ଟ ସେଠି କଥା ହେଲେ। ଭଲ ଅଛ କି ବୋଲି। ଖାଲି ଭଲ ଅଛ କି କହିବାକୁ, ହଁ, ମୁଁ ତାଙ୍କୁ ନ ଦେଖି ଦେଖି ଖାଲି କହୁଥିଲି, ହଁ ଭଲ ଅଛି, ହଁ ଭଲ ଅଛି, ଏମିତି ଏକା କହୁଥିଲି। ତ ଏତେ ଲାଜ କି ପାଇଁ, ଲାଜ କି ପାଇଁ ବୋଲି କହୁଥିଲେ ତାଙ୍କେ ତ। କାରଣ ମତେ ତ ଏମିତି ଲାଜ ଫାଜ ହେବାଟା କିଛି ଜଣା ନାଇଁ ଗାଇସ୍, ଷ୍ଟାର୍ଟିଂରୁ ହିଁ କି ଏବେ ପର୍ଯ୍ୟନ୍ତ କଣ ପାଇଁ ଲାଜ ହେବାର। ନାଇଁ କି? ସବୁ ମିଛ, ଲାଜ ତ ବିଲକୁଲ ନାହିଁ। ଫୁଲ ଏସ୍ ମୋର ସହିତ ସାଙ୍ଗ, ବାକି ଅଲଗା ଲୋକ ସହିତ ଲାଜ ହବ। ହେଲା ଗାଇସ୍, ଏମିତି ହେଇକି ଆମେ ଦେଖା ହେଇଥିଲୁ। ତାପରେ ଧୀରେ ଧୀରେ ତ ସରି। କଣ୍ଟିନ୍ୟୁ ଚାଲୁ ବାପା, କାଟବ ନାଇଁ ବୋଲି ତମେ ଭିଡିଓ ବନାଉଲ। ହୁଇସିଲ କି ପାଇଁ ମାରିଲି? ମୁଁ ତ ବନାଇ ଝଗଡ଼ା ହେଇଗଲୁ ଗାଇସ୍ ଆମେ ଏବେ ଟିକେ ପାଇଁ। ମୁଁ ଆର ସାନ ଭାଇ ଯାଉଥିଲା ସେ ରୋଡରେ, ପଡକାଷ୍ଟ କରୁଛି ମୁଁ, ଆମେ ଯେ ଦେଖିଲେ ତ ଆମେ ରହିପାରିବୁ ନାହିଁ। ତ ସାନ ଭାଇ ଯାଉଥିଲା କାର ଧରିକିନା, ତାକୁ ମୁଁ ହୁଇସିଲ ମାରିଦେଲି, ରାଗିଗଲେ। ଅଧାରୁ ପଡକାଷ୍ଟ ବିନା ଡିଷ୍ଟର୍ବାନ୍ସରେ ବନାଇବା ବୋଲେ ଏପଟେ ସେପଟେ ଅନ୍ୟମନସ୍କ। ଆରେ ଏଇଟା ତ ଦେଖିବା ପାଇଁ ଲୋକମାନଙ୍କୁ ପସନ୍ଦ ନା କଣ ଗାଇସ୍? କମେଣ୍ଟ କରନ୍ତୁ ଏଇଟା ଯଦି ଭଲ ଲାଗିଲା। ଏଇଟା ପଡକାଷ୍ଟ କରୁଛୁ କି ଆମେ? ନା ନା ନାଇଁ, ବ୍ଲଗ ହେଇଗଲା ଏଇଟା। ତ କଣ୍ଟିନ୍ୟୁ କରବା। ଥାଉ ଥାଉ ଗାଇସ୍, ହଁ। ତ ସେଠରୁ ଆମେ ଚିହ୍ନା ଜଣା ହେଇକି ଆଜିକୁ କେତେ ବର୍ଷ ହେଇଗଲା? ଆଜିକୁ ପ୍ରାୟ ତମକୁ ଜଣା ନାହିଁ କି? ନାଇଁ। ପ୍ରାୟ ଆଉ ଗୋଟେ ଏବେ ଆଇବ ମାର୍ଚ୍ଚ 7 ଆସିଲେ 7 ବର୍ଷ ହବ ସାଙ୍ଗ ସହିତ ଦେଖା ହେଇକି ଆମେ। ତ ଆପଣମାନଙ୍କର ପ୍ରେମ ଦ୍ୱାରା। କଣ ପ୍ରେମ ଦ୍ୱାରା? ଆମେ ଆହୁରି କେତେ ବର୍ଷ ରହୁଛୁ ସାଙ୍ଗ ହେଇକି ଦେଖବା। ସେଇ ସାଙ୍ଗ ସାଙ୍ଗ କହିକି ବହୁତ ଜଣଙ୍କ ମନରେ ବେଶୀ କ୍ୱେଶ୍ଚିନ୍। ସାଙ୍ଗ ସାଙ୍ଗ କହୁଛ, ସତରେ ଏକା ସାଙ୍ଗ କି? ହଁ। ସତ କହିଦେବା କି ଗାଇଜ୍ ଆଜି ଭିଡ଼ିଓରେ? ନାଇଁ ତ ଗାଇଜ୍, ସତ କହୁଛି, ଆମେ ବହୁତ ବଢ଼ିଆ ସାଙ୍ଗ, କ୍ଲୋଜ୍ ଫ୍ରେଣ୍ଡ। ଗୋଟେ ପିଓର ବଣ୍ଡିଂ ଗୋଟେ ଯେମିତି ନଥିବ କି ଗାଇଜ୍, ସେମିତି ହିଁ ବାସ୍। ଆମେ ଅନଲାଇନ୍ ଅର୍ଡର କରିଥିଲୁ ଗଙ୍ଗାରୁ ପାଣି ଆଣି ପିଓର ଯେମିତି ସେମିତି ଗାଧେଇ ଗାଧେଇ। ଗଙ୍ଗା ପାଣି ବି ପିଓର ନାଇଁ ଆଜିକାଲି, ଛୁଞ୍ଚୁ କରିଦଉଛନ୍ତି ଯାଇ। ହଁ, ସବୁ ପଟି ଫଟି କରିଦଉଛନ୍ତି ବୋଲି ତ ମତେ ଫୋନ ଆସିଥିଲା। ତ ଗାଇଜ୍ ଦେଖନ୍ତୁ, ବହୁତ ଜଣଙ୍କ ମନରେ ବହୁତ କ୍ୱେଶ୍ଚିନ୍। ଯୋଉ ପର୍ଯ୍ୟନ୍ତ ନିଜେ ଚାହୁଁନାହାନ୍ତି କୋଉ ଜିନିଷର ଷ୍ଟେପ୍ ଆଗକୁ ନେବା ପାଇଁ, ତ ଆମେ ସେମିତି ହିଁ ସେଇ ଷ୍ଟେପ୍କୁ ଆହୁରି ଆଗକୁ ଟିକେ ନେବା ପାଇଁ ଚାହୁଁନୁ। ହେଲେ ଆପଣଙ୍କୁ ମୋ ସହିତ କେମିତି ଲାଗୁଛି? ତମେ ପଡକାଷ୍ଟ କରୁଛ, ଖରାପ ଭାବନ୍ତୁ ନାଇଁ, ପଡକାଷ୍ଟ କରୁଛନ୍ତି, ଚା କଫି କିଛି ପଚାରି ନାହାନ୍ତି ମତେ। ଗଲାବେଳେ ଲେଗରେ ଗୋଟେ ପାव ଭାଜି ଖୁଆଇଦେବି ଗାଇସ୍, ହେଲା, ଭିଡିଓରେ ବି ବନେଇ ଦେଇଥିବା ଟିକେ। ଭିଡିଓରେ ବି ବନେଇ ଦେଇଥିବ। ଓକେ, ବହୁତ ବହୁତ ଧନ୍ୟବାଦ ସେଇଟା ଅଫର କରିଥିବାରୁ। ଯଦି ମିଳୁ ନାହିଁ ବୋଲେ ମୁଁ କମ୍ପ୍ଲେନ ମାଗବାଟା। ହଁ, ଅଫର ନାହିଁ, ହଉ, ମୁଁ ଯାଚି କରି ମାଗିଥିବାରୁ ମତେ ନ ଦେଇଥିବାରୁ ଦେବା ବେଳେ ଧନ୍ୟବାଦ ଦେବି ଆଉ ଥରେ ଗୋଟେ ଥର। ହଉ, ହେଲେ ମୁଁ କ୍ୱେଶ୍ଚିନ୍ କଲି ଯେ ମୋ ସହିତ କେମିତି ଲାଗୁଛି? ଏତେ ବର୍ଷ ହେଲା, ବିଜାର ଲାଗୁନାହିଁ କି? ସିରିୟସଲି। ଆପଣମାନେ ତ ଜାଣିଥିବେ, ଝିଅମାନଙ୍କ ସହିତ କିଛି କରିହେବ ନାହିଁ, ନିଜେ ହିଁ ଆଡଜଷ୍ଟ ହେବାକୁ ପଡ଼ିବ। କିଟା ଆଡଜଷ୍ଟ? ନାଇଁ, କିଛି କହିଲେ ତ ये विवाद हो जाएगा ବୋଲି କହିବେ ଯେ। विवाद तो होगा, अभी होगा, विवाद होगा। ନାଇଁ ନାଇଁ, ଏବେ ନାଇଁ, କ୍ୟାମେରା ପଛରେ ଯେତେବେଳେ ଝଗଡ଼ା ଝାଟି ହେବା, ଏବେ ଥାଉ, ଦୟାକରି ଝଗଡ଼ା ହେବ ନାହିଁ। କଣ ପଚାରିଲି ମୁଁ? ହଁ, ଭଲ ଲାଗୁଛି। Nice to meet you. ଭଲ ଲାଗୁଛି ଗାଇସ୍। ଗାଇସ୍, କଣ ଏଟା ପଡକାଷ୍ଟ କି କଣ? ଏଠି ଗପସପ ଲଡେଇବା ପାଇଁ ଆସୁଛ କି ପଡକାଷ୍ଟ କରୁଛ ବୋଲି ଲୋକ କମେଣ୍ଟ କରିବେ। ଆମେ ଏନ୍ଜୟ କରୁଛୁ। ପଡକାଷ୍ଟ ତ ଖାଲି ନା, ଯୋଉ ଆଜିକାଲି ଯୋଉ କଣ ନା, ଏଟା ସତରେ ପଡକାଷ୍ଟ ଚାଲିଛି। ସତରେ, ହଁ, ସତରେ ପଡକାଷ୍ଟ ଏଟା। ୟାର ୟୁଟ୍ୟୁବ ଲିଙ୍କ ସବୁ ଆମର ଇନଷ୍ଟାରେ ଦେବୁ, ଆଉ ଆପଣମାନେ ଆମର କୋରାପୁଟିଆ ନୁନା ନୁନିକୁ ଫଲୋ କରନ୍ତୁ ଆଉ ୟୁଟ୍ୟୁବରେ ସବସ୍କ୍ରାଇବ କରନ୍ତୁ। ଓକେ, ଓକେ, ଠିକ ଅଛି। ନାଇଁ, ସିରିୟସଲି ପଚାରୁଛି ଯେ କେନ୍ ଲାଗୁଛି? ପାଇଁ ଆମର ଝଗଡ଼ା ଦେଖିପାରବ। ମୁଇଁ ତ ଜାଣି ନାହିଁ କେମିତି ଲାଗୁଛି। ଏବେ ଯାକ ଆଡଜଷ୍ଟ ବୋଲି କହିଲେ ବୁଝିପାରୁଥିବେ ଆପଣମାନେ। କହିଲେ ତ। ବଢିଆ ଲାଗୁଛି। କଣ ଭଲ ଲାଗିବ? ସେ ଲୁଣ ବେଶୀ ପଡିଥିଲେ ବଢିଆ ଲାଗିବ। କଣ ଭଲ ଲାଗିବ? ମୁଁ କଣ କେମିତି କହିବି? କୋଉ ଜିନିଷ ହେଲେ ରିସା ଲାଗବ? ହଁ, ଆଙ୍କେ ମତେ ଗେଲ ନ କଲେ ବେଶୀ ରିସା ଲାଗବ। ଏ ମା! ସାଙ୍ଗ ବୋଲି ପଡକାଷ୍ଟ କରୁଛୁ ଆମେ। ସାଙ୍ଗ ହେଲେ କଣ ଗେଲ ନାଇଁ କରବେ ନାଇଁ ନା କଣ? ଗେଲ ତ ସବୁବେଳେ, ସବୁବେଳେ ଗେଲ, ସବୁବେଳେ ଗେଲ। ଦେଖୁଛ, ସେଟା ପାଇଁ ତ ମୁଁ ମୋଟକୁ, ମୋଟକୁ। ଏ, ମୁଁ କରୁନାହିଁ ତ, ସେ ପତଲୁ ହେଇକିନା ମୋଟକୁ ପୁଣି ମାରିଦେବି ଗୋଟେ ଗୁବା। ନାଇଁ ଗାଇସ୍, ବେଶୀ ଭଲ। ହଉ, ହେଲେ ଯଦି ୟୁଟ୍ୟୁବରୁ ଭଲ ଇନକମ୍ ଆଇବ, ହେଲା, ତ ଫାର୍ଷ୍ଟ ସେ ଜିନିଷକୁ କଣ କରିବା ପାଇଁ ଇଚ୍ଛା? First income? ଯୀଶୁ ବାପାକୁ ଦେବା ପାଇଁ। ତାପରେ? ତାପରେ ଯୀଶୁ ବାପା ନିଜେ କରବେ ଯାହା କରିବାର ଅଛି। ଆମେ ଚେଷ୍ଟା କରବା ଖାଲି। କଣ? ୟୁଟିଲାଇଜ କରିବା ପାଇଁ କଣ ଇଚ୍ଛା? ସେମିତି ଜିନିଷ ତ ପର୍ସନାଲ କହି ହବ ନାହିଁ, ନହେଲେ ପରେ ଆପଣମାନେ ଟ୍ରୋଲ୍ କରିବେ। ଟ୍ରୋଲ୍ କରିବା କିଛି କଥା ନାହିଁ, ଗ୍ୟାରେଣ୍ଟି ଆମେ ଯୋଉଟା କହିବୁ ସେଟା କରିଦେବୁ ଆମେ, ଗ୍ୟାରେଣ୍ଟି। ବାକି ଗ୍ୟାରେଣ୍ଟି। ଆଜି କହୁନାହାନ୍ତି ଗାଇସ୍, ତାଙ୍କେ ଡ୍ରିମ୍ ପର୍ସନାଲ ଅଛି। Personal, personal. Success ହେବ ହିଁ ହେବ ସେ ଜିନିଷ ଯାକ। ସକ୍ସେସ୍ ହେଲେ ମିଶିକରି ସବୁ ଲୋକ ଭିଡିଓରେ ସେଲିବ୍ରେଟ କରବା। ଆପଣମାନେ ତ ଯେତେ ଲୋକ ଆସିପାରିବେ ଆସିପାରିବେ, ସେଲିବ୍ରେଟ କରବା, ନହେଲେ ଯୋଉମାନେ ଫୋନରେ ହିଁ ସେଲିବ୍ରେଟ କରିଦବା ସମସ୍ତେ। ହେଲେ ଫୋନରେ କେକ୍ କେମିତି ଖୁଆଇବା? ସବୁକୁ ଡାକିଦେବା ହେଲା, ଯେତେ ଜଣ କରିବେ। फंस गया। ନାଇଁ ନାଇଁ, ସିଧା କଥା କହିଦଉଛି, ଯେତେ ଜଣ ଆସିପାରିବେ ଆସିପାରିବେ, ଖାଲି ବାକି ଆଗରୁ DM କରିବେ। ଆମେ ଆସୁଛୁ ବୋଲି କହିଲେ ସମସ୍ତଙ୍କ ପାଇଁ ସେ ଦିନ ରେଡି ଥିବ ଗାଇସ୍। ସିଧା କଥା ଗୋଟେ କହିଦଉଛି। କିଛି ଆପଣମାନଙ୍କୁ ଚାର୍ଜ ପଡ଼ବ ନାହିଁ। ସେଦିନ ଆଇବେ ଯୋଉ ମୁଁ ସକ୍ସେସ୍ ଯେତେବେଳେ ହେବି, ଆମେ, ମୁଁ ତ ନାଇଁ, ଆମେ ଯେତେବେଳେ ସକ୍ସେସ୍ ହବୁ, ସମସ୍ତଙ୍କୁ ଗୋଟେ QR ଦିଆଯିବ। ସମସ୍ତେ ସେଠି, ସମସ୍ତେ ମାନେ ଯେତେ ଜଣ ଆସିପାରିବେ, ଏମିତି ନାଇଁ ଯେ ବାଧ୍ୟ କାହାକୁ ନାଇଁ। 500 ଆପଣମାନେ ଫାଷ୍ଟ ପଠେଇବେ, ଆସିଲା ପରେ ସେଇଟା ରିଫଣ୍ଡ ହେଇଯିବ। ଆଉ ଅଧା ଲୋକ ଆସିବି କହିବେ ଆମର ଜିନିଷ ସବୁ ନଷ୍ଟ ହେଇଯିବ, ତାଠୁ ବେଟର ଆମେ 500 ଫାଷ୍ଟ ରଖିଦେବୁ। ସେଇ ଅନୁସାରେ ଯେଉଁ ଆଇଡ଼ିରେ ଆପଣମାନେ ପେ କରିଥିବେ, ସେଇ ଆଇଡ଼ି ଅନୁସାରେ ଆଉ ଥରେ ରିଟର୍ନ ହେଇଯିବ ପଇସା, ସମସ୍ତଙ୍କର ରିଟର୍ନ ହେଇଯିବ। ତ ଗାଇସ୍, ତାଙ୍କେ ମୋ ସହିତ ମିଶିକି ଏକା ସକ୍ସେସ୍ ପାଇବା ପାଇଁ ଚାହୁଁଛନ୍ତି, ଜାଣିପାରୁଛନ୍ତି ତ? ମୋ ସହିତ ନାଇଁ, ଆଙ୍କେ ତ ସକ୍ସେସ୍ ଧରି ଆସିଛନ୍ତି ପଛପଟେ। हर आदमी के सक्सेस के पीछे एक दोस्त का हाथ रहता है, कात्या। କାଶ କି ମୁଁ ଗୋଟେ ପୁଅ ହେଇଥାନ୍ତି ଗାଇସ୍। ହଁ, ଆହୁରି ମିଶିକିନା ମଦ ପିଇଥାନ୍ତୁ ଗାଇସ୍ ଆମେ। ମୁଁ ଝିଅ ହେଇଗଲି ବୋଲି ତାଙ୍କେ ପିଆ ପିଇ କରୁନାହାନ୍ତି, ଆଉ ବେଶୀ ଡିଷ୍ଟର୍ବ ହେଇଯାଉଛନ୍ତି। ଆଗ ପଛ ରାସ୍ତାରେ କିଏ ଯାଉଛି, ଗାଡ଼ିରେ କିଏ ଯାଉଛି, ଘୋଡ଼ାରେ କିଏ ଯାଉଛି, ସବୁ ଦେଖିବାରେ ବ୍ୟସ୍ତ। ସବୁ ଏଟା ମିଛ କଥା ହେଲା, କିଏ ସିରିୟସ୍ ନେବ ନାହିଁ। ବାଧ୍ୟ ହେଇକିନା ମାନେ ଟିକେ ଆପଣମାନେ ଦେଖନ୍ତୁ ଭିଡିଓ ବୋଲି ଆଉ। କୋରାପୁଟିଆ ନୁନା ହେବାର ଜର୍ଣ୍ଣି କେମିତି ଷ୍ଟାର୍ଟ ହେବାଟା? ମୁଁ କିଛି ପ୍ଲାନ୍ କରିନଥିଲି, ମତେ ବାଧ୍ୟରେ ଆଙ୍କେ ଟାଣି ଟାଣି ଝିକି ଝିକି ଭକୁଆ କରିକି ଏଠି ଆଣିକିନା ବସାଇଛନ୍ତି। ଆପଣମାନଙ୍କର ପ୍ରେମ ମିଳିଯାଇଛି ଡାଇରେକ୍ଟ। ଏଟା ତ ପଡକାଷ୍ଟ ଚାଲିଛି। ହଁ, ତ? ମୁଁ ପଚାରୁଛି କୋରାପୁଟିଆ ନୁନାର ଜର୍ଣ୍ଣି କଣ? ମୁଁ ଏଠି ଥୋଡ଼ି ନା ଝିକି ଝିକି ଆଣିଛି। ହଁ, ଏଠି ଝିକି ଆଣିନାହାନ୍ତି, କୋରାପୁଟିଆ ନୁନା ହେବା ପାଇଁ ଝିକି ଝିକି ଆଣିଛନ୍ତି ମତେ ଏଠି। ମତେ ଆଉ କାହା ସହିତ କମ୍ଫର୍ଟେବଲ ଫିଲ୍ ହେବାର ନାହିଁ ଗାଇସ୍। ତ ଯାହା ଅଛନ୍ତି ଆଙ୍କେ ଏକା ଅଛନ୍ତି ମୋ ଲାଇଫରେ। ଟିକେ ମୁଁ ଲାଜ ହେବି। ନାଇଁ, ମଜା କଥା ନାଇଁ। ଯେତେ ସବୁ ସକ୍ସେସ୍ ଲାଇଫରେ ସାୟଦ ନାଇଁ କି ଆଙ୍କ ପାଇଁ ଏକା ପାଇଛି। ଆଉ କେତେ ଏମିତି ଏମିତି ହଉଥିବ ବୋଲି କହିବେ କେ କେ ହେଲେ। ହଁ, ଟିକେ ଇମୋସନାଲ ବି ହେଇଯାଏ ଗାଇସ୍, ଏଇଟା ଆକ୍ଚୁଆଲି ରିଆଲିଟି ଗୋଟେ। କାନ୍ଦନ୍ତୁ ନାହିଁ ମ୍ୟାଡ଼ାମ। ହେଲେ ଲାଇଫରେ ମୁଁ ବି କେବେ ଭାବି ନଥିଲି କି ଆପଣମାନଙ୍କ ସାମ୍ନାରେ ଏମିତି କୋରାପୁଟିଆ ନୁନି ବୋଲିକି ଆଇବେ। ସତରେ କହୁଛି ଗାଇସ୍, ମୁଁ ଯେତେବେଳେ ଆଙ୍କ ସହିତ ଦେଖା ହେଇଥିଲି, ବହୁତ ଜଣ ଅଛନ୍ତି, ସେଥିପାଇଁ ଦେଖିଲେ କହିବେ କେତେ ଚେଞ୍ଜ ହେଇଗଲୁ, ପୁରା ଅଲଗା ହେଇଗଲୁ, ଏମିତି ସେମିତି। ଦେଖବା ପାଇଁ ବି ବିଲକୁଲ ସୁନ୍ଦର ନାହିଁ, କେମିତି ଗୋଟେ ମୋଟକୁ ହେଇ କେମିତି ଗୋଟେ ଥିଲି। କଣ ବୋଲି ମନେ मुझे दबाया जा रहा है। ମୁଁ ଜାଣିନି ଗାଇସ୍, ମତେ କଣ ବୋଲି ତାଙ୍କେ କଥା ହେଇଥିଲେ, ବଟ୍ କହିବେ ନା କି ଯାହା ସହିତ ଥିଲେ ସେଇ କଣ, ଯେମିତି ଲୋକ ସହିତ ଥିଲେ ସେମିତି ହେଇଯାଇ ହବ। ଏତେ ସୁନ୍ଦର ଲୋକ ସହିତ ରହିଲାରୁ କି ତାଙ୍କେ ବି ମତେ ସୁନ୍ଦର ବନେଇଦେଲେ। ବହୁତ ଜଣ ଖରାପ ଖରାପ କଣ କଣ ସବୁ କମେଣ୍ଟ ଯାକ କରିଦଉଥିବେ ମନ ଇଚ୍ଛା, ବାକି ସମସ୍ତଙ୍କର ମୁଁ ତ କରିନାହିଁ, ଜିସୁ ବାପା କଲେ, ପଠାଇଲେ, ମୁଁ ନାଇଁ କି ମେକଅପ୍ ଏମିତି ଧରି ଏମିତି କରିଦେଲି। ବାକି ଆମର ସାଙ୍ଗ ପୁରା ନ୍ୟାଚୁରାଲ, କେବେ କିଛି ମେକଅପ୍ କରିନାହାନ୍ତି। ଆପଣମାନେ ଯଦି ବି ଦେଖିଥିବେ କମେଣ୍ଟ କରନ୍ତୁ, ଭୁଲରେ ବି କେବେ ଦେଖି ବି ନଥିବେ ଆଉ। ଜୟପୁରରେ ବାକି ଦେଖି କହିଲେ ଦିଦି କେଦି କାଳିଆ ଦିଶୁଛ ବୋଲି। ଆମେ ସେଟା ଗାଇସ୍ ଗୋଟେ ଜାଗାରେ ଯାଇଥିଲୁ, ମାଲକାନଗିରି ସାଇଡ ଯାଇଥିଲୁ, ବହୁତ ଖରା ସେପଟେ। ପୁରା ଟ୍ୟାନିଂ ହେଇଯାଇଥିଲୁ। ଟ୍ୟାନିଂ ହେଇଯାଇଥିଲୁ। କେମିତି କହିଲେ ଆମକୁ, ହଁ ଏମାନେ ଖାଲି ଏମିତି ଦେଖାଯାଉଛନ୍ତି ଭିଡିଓରେ, ସାମ୍ନାରେ ଦେଖିଲେ କାଳିଆଟା ମାନେ ବୋଲି ଆମକୁ ଏମିତି କହିଲେ ଗାଇସ୍। ହଁ, ଏବେ ଏମିତି ନଭେମ୍ବର ଡିସେମ୍ବରରେ ହିଁ ଯାଇଥିଲୁ ଗଲା ବର୍ଷ type at least. ଆମର ଧାନ କଟା ସାଙ୍ଗର ଧାନ କଟା ଘର ସବୁ ଯାଇଥିଲୁ, ତାଙ୍କ ଭାଇ ସବୁ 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 ଯାଇଥିଲୁ। ସବୁ ଯାଇଥିଲୁ। ପୁରା ଖରାକୁ ତ ମୁଁ ତ ଏମିତିରେ ବି ଟିକେ ହ୍ୟାଣ୍ଡସମ୍ ଆଗ ଆଗରୁ, ଆହୁରି ବେଶୀ ହ୍ୟାଣ୍ଡସମ୍ ହେଇଯାଇଥିଲୁ ଦୁଇ ଜଣ। ତାପରେ ଜାନୁଆରୀରେ ପୁଷ୍ପୁନି ଥିଲା ବୋଧେ। ଜୟପୁରରେ ପୁଷ୍ପୁନି ଥିଲା। ଆମର ଏକ୍ଜାମ ଥିଲା। ଦିଦି ତମେ ପୁରା ବ୍ଲାକ୍ ଦେଖାଯାଉଛ ଏମିତି କହିଲେ। କଲେଜରେ ବି ଦେଖିକି କହିଲେ ଗାଇସ୍, ଦିଦି କଳା ପଡ଼ିଯାଇଛ ବୋଲି। ହଁ, କଲେଜରେ ମଧ୍ୟ କହିଥିଲେ। ହେଲେ ଫ୍ୟୁଚରରେ କଣ ପ୍ଲାନିଂ ଅଛି? ଫ୍ୟୁଚରରେ ଗୋରା ହବା ପ୍ଲାନିଂ ଅଛି। ଜାପାନରୁ ସାବୁନ ମଗାଇବାର ଅଛି। ଜାପାନ ନାଇଁ, କୋରିଆ। କୋରିଆ କି? କୋରିଆ ଟ୍ରିଟମେଣ୍ଟ କଣ କହିବେ? କୋରିଆନ ଟ୍ରିଟମେଣ୍ଟ ଆମେ ନେବୁ। ହଁ। ଆଉ ଗୋରା ହେଇକି ଗୋରା ହେଇକି ଦେଖେଇବୁ। ସକ୍ସେସ ଯେତେବେଳେ ପାଇବା ସେତେବେଳେ ହିଁ କରବା। ଏବେ କିଛି ଦରକାର ନାହିଁ ଆମକୁ। ନାଇଁ, ସେତେବେଳେ କହିବେ ପଇସା ହେଇଗଲାରୁ ଏଇଠି ଟ୍ରିଟମେଣ୍ଟ କରି ଆସି ଗୋରା ହେଇଗଲୁ। ହଁ ଗାଇସ୍, ଆମକୁ ପଇସା ଅଛି ତ ଆମେ ସେ ଟାଇମରେ ଟ୍ରିଟମେଣ୍ଟ ହେଇପାରିବୁ। ତ ଏବେ ବକୱାସ ବେକାରଟାରେ ପଇସା ଖର୍ଚ୍ଚ ଆମକୁ କରିବା ପାଇଁ ଇଚ୍ଛା ନାହିଁ ଅଯଥା। ତ ଗାଇସ୍, ମୋର ଆଉ କେତେ ଦିନ ଭିତରେ ଆଉ ଗୋଟେ ଭିଡ଼ିଓ ଆଇବ, ବଢ଼ିଆ ଲାଗବ ସେଟା, ସରପ୍ରାଇଜ ଅଛି ସାଙ୍ଗ। ये कहना जरूरी था? ये कहना जरूरी था? ବହୁତ ଗେଲ କରୁଛନ୍ତି ପାଇଁ ସରପ୍ରାଇଜ ପ୍ଲାନିଂ କରିଛନ୍ତି। ये कहना जरूरी था? ମୁଁ ତ ଜାଣି ନାହିଁ, ବଢ଼ିଆ ଭିଡ଼ିଓ ଆଇବ ଭଳିଆ ଭାବୁଛି ମୁଁ। ये कहना जरूरी था? କେତେ ଥର ଆଉ କହିବ? ଯେତେ ଥର ଆପଣ ସେମିତି ଲୋକକୁ ଜଣାଉଥିବେ। ଆସିବ, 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 ବହୁତ ସରପ୍ରାଇଜ ଯାକ ବାକି ଅଛି। ସେଟା ତ ଛୋଟ ସରପ୍ରାଇଜ, ବସିଦେଲେ ଏମିତି ଝଗଡ଼ା ହେଇଯାଏ ହବ କି କିଟା ହେଇକରି। ଏମିତି ତ। କଣ ପଡକାଷ୍ଟ କରବା କୁହ? କଣ ପଡକାଷ୍ଟ? ପଡକାଷ୍ଟ ଗାଇସ୍, କଣ କରବା? କଣ କରବା ହେଲେ? ଆଉ କଣ କଣ ଜାଣବାର ଅଛି ବୋଇଲେ କମେଣ୍ଟ କରନ୍ତୁ। କଣ ପାଇଁ କମେଣ୍ଟ କରିବେ? କମେଣ୍ଟ କରନ୍ତୁ ନାହିଁ ଦୟାକରି। ମୁଁ ଭୁଲରେ କହିଦଉଛି, ମୁଁ କିଛି କହିଲେ ଚାଲିବ ନାହିଁ, ଜାଣିଛନ୍ତି ଆପଣମାନେ, କ୍ୟୁଁକି ତାଙ୍କ ଇଶାରାରେ ହିଁ ସବୁ ଚାଲୁଛି। ଏ ଗଛ ସେପଟ ପବନ ହେ ବୋଲି ଚାଲୁଛି କି? କଣ ଚାଲୁଛି? କିଛି ପାଣି ଶୁଖିଯା, ଶୁଖୁଛି କି ନାଇଁ? କଣ ଇଏ କହିବ ଚୁପ୍ ବୋଲି କହିଲେ ମୁଁ ଚୁପ୍। କଣ? ହଁ ସାଙ୍ଗ, କୁହ। ये झूठ है, ये झूठ है। ଝୁଟ ପ୍ଲାଣ୍ଟରେ ଥାଏ, ଯୋଉ ଅଏଲ ପୋଛା ପୋଛି ହାତରେ କରନ୍ତି, ସେଇଟାକୁ ଝୁଟ କୁହାଯାଏ। ଏଟା କଣ? ମିଛ, ଡାହା ମିଛ। ଆଉ କଣ କହିବାକୁ ଚାହୁଁଛନ୍ତି କି? ମୋ ସହିତ ମ୍ୟାରେଜ ହେବା ପାଇଁ ଚାନ୍ସ ମିଳିଲେ କଣ କରିବେ ଆପଣ? କଣ? बोलती क्यों बंद हो गई? रेस्पॉन्स नहीं कर रहे। ମଜାକ ଥିଲା ଗାଇସ୍, ମୁଁ ଜାଣିଥିଲି କିଛି କହିବେ ନାହିଁ ଯେ, ଫିର ବି ପଚାରିଦେଲି। ଆମର ପରା ଲୋକ କି ନାଇଁ? ଲାଇନ ଲାଗିଛନ୍ତି ଗାଇସ୍, ଆମକୁ ଫାଷ୍ଟ ଟିକେ ଲାଇନ ଦିଅନ୍ତୁ ତା, ତାପରେ ଅଲଗା କିଏ? ଅଲଗା କିଏ? ପଚାରୁଛନ୍ତି ଗାଇସ୍ ବହୁତ ଜଣ, ଦିଦି ଭାଇ ତୁମକୁ କେବେ ପ୍ରପୋଜ କରିଛନ୍ତି କି ବୋଲି। ତାଙ୍କେ ଷ୍ଟାର୍ଟିଂରୁ ଯେବେଠୁ ମେସେଜ କରୁଛନ୍ତି, କେବେ ସେ ଟପିକ୍ ହିଁ କେବେ ଉଠି ନାହିଁ। ତ କଣ କହିବ କୁହ? ଆମର ଡିଲ୍ ହେଇଛି ଖାଲି ଆମେ ଖାଇବା, ପିଇବା, ବୁଲବା, ଏସ୍ କରବା, ଫ୍ୟୁଚରକୁ କେବେ କିଛି ଭାବବାର ନାହିଁ, ପ୍ରେଜେଣ୍ଟକୁ ଏନ୍ଜୟ କର। କରବା ଏନ୍ଜୟ। ପୂର୍ବ ଜିନିଷକୁ କ'ଣ? ଫ୍ୟୁଚର। ଓ ସରି, ପ୍ରେଜେଣ୍ଟ। ପ୍ରେଜେଣ୍ଟ। ଇଏ। ହଁ, ହେଲେ ଇଏ। ପ୍ରେଜେଣ୍ଟକୁ ଏନ୍ଜୟ କର। ତ ସବୁବେଳେ ପ୍ରେଜେଣ୍ଟକୁ ଏନ୍ଜୟ କରନ୍ତୁ, ଆପଣମାନଙ୍କୁ ସେ କୁହାଯାଉଛି। ହଁ। ଏଇ ଦେଖିବାର ଆପଣମାନେ ଯେତେ ଲୋକ ଭଲ ଲୋକ ତ ଭଲ ଲୋକ, ବହୁତ ଲୋକ ଥିବେ, 100ଟା କଥା କହିବେ, 100ଟା କଥାକୁ ସାଇଡ଼ରେ ରଖିଦେବା, ଆମେ ଏପଟେ ଆଗରେ ପଳାଇବା। ତାଙ୍କେ ପଛରେ ଆଗ ରହିଯିବ, ତାଙ୍କର କଥା ରହିବ, ତାଙ୍କେ ଆଗ ରହିଯିବେ। ଏବେ ଭିଡ଼ିଓ ବି ବନାଉଛୁ। ହଁ, ବେଶୀ ଦେଖା ହେବାକୁ ଆଇଲେ, କରିବା ପାଇଁ ଆଇଲେ ବୋଲି ଭାବୁଥିବେ। ଆମ ଖୁସି, ଆମେ ଯାହା ବି କରିବୁ, ଆମର ଫୋନ୍, ଆମର ଦେହ, ଆମର ମନ, ଆମର ପ୍ରାଣ, ଦରକାର ପଡ଼ିଲେ ଆମର ଜାଗା, ଆମର କୋରାପୁଟ। ଜିନ୍ଦାବାଦ, ଜିନ୍ଦାବାଦ। କିଟା କିଟା କିଟା, ରୁହନ୍ତୁ, ଗୋଟେ ରାଲି ଚାଲିଥିଲା ସେଠି। ଚାକିରି କରିବେ ଆମର ପିଲା। କୋରାପୁଟ ଜିଲ୍ଲା ଆମର ଜିଲ୍ଲା, ଚାକିରି କରିବେ ଆମର ପିଲା। ଯେମିତି ଆମେ ଇଠି ଲୋକ, ଇଠି ଲୋକ ବୋଲି ନାହିଁ, ଯୋଉଠି ଗଲେ ଆମେ ଏକା ରାଜା ବୋଲି ଭାବବା, ହେଲା। ଦିଲ ସେ କୋରାପୁଟିଆ ସମସ୍ତେ ଆମେ ମାନେ। ଆଉ ସମସ୍ତେ ଲାଇକ୍ କରନ୍ତୁ, ସେୟାର କରନ୍ତୁ, ଆଉ ଆମର ସାଙ୍ଗଙ୍କର ପଡକାଷ୍ଟକୁ ଏନ୍ଜୟ କରିକି କ'ଣ କରିବେ, ସବସ୍କ୍ରାଇବ୍ ନିଶ୍ଚୟ କରନ୍ତୁ। ସବସ୍କ୍ରାଇବ୍ ବି କରନ୍ତୁ ଗାଇଜ୍। ଆଉ ଆପଣମାନଙ୍କୁ ଯଦି ଭିଡ଼ିଓ ଭଲ ଲାଗିଥିବ ତ ବହୁତ ବହୁତ ସାରା ମାନେ ଲାଇକ୍ ଫାଇକ୍, କମେଣ୍ଟ ଫମେଣ୍ଟ ଭର ଭର କେ, ଭର ଭର କେ, ଭର ଭର କେ ଢାଳି ଦିଅନ୍ତୁ। ଆଉ ଏ ଭିଡ଼ିଓରେ ସତରେ ଗାଇଜ୍ ଏତେ ତ ଆମେ ମାଗୁନୁ, ଯଦି 10K view ଅଛି, ନେକ୍ସଟ ଭିଡ଼ିଓ ଆମର ଆଉ ମଜେଦାର ଥିବ। ଆମର ଘର ଲୋକମାନଙ୍କୁ ବସେଇକି ପଡକାଷ୍ଟ କରବା, ତାପରେ ମଜା ଲାଗବ ନା? ନିଶ୍ଚୟ। ସମସ୍ତଙ୍କୁ ଆଣବା ଭିଡ଼ିଓରେ, ବହୁତ ଖୁସି ଲାଗବ। ଆଉ thanks for watching. ଏତେ ପର୍ଯ୍ୟନ୍ତ ଆପଣମାନେ ଯୋଡ଼ି ହେଇ ରହିଲେ, ସେଥିପାଇଁ ସମସ୍ତଙ୍କୁ ପୁରା ଦିଲ ସେ ଧନ୍ୟବାଦ। ବହୁତ ସାରା କ୍ୱେଶ୍ଚନ୍ ବାକି ରହିଗଲା, ମୁଁ ପଚାରି ପାରିଲିନି, ଆଉ ପଚାରିଲେ ଆମେ ଝଗଡ଼ା ହେଇଯିବୁ, ତ ସେଇଟା ମୁଁ ଚାହୁଁନାହିଁ। ନାଇଁ ଗାଇଜ୍, ଏଇଟା ଆପଣମାନଙ୍କ ସାମ୍ନାରେ ଖାଲି ଦେଖାଇବା ପାଇଁ, ବାକି ଝଗଡ଼ା ମୁଁ କେବେ କରିପାରିବି ନାହିଁ। ଆମ ସାଙ୍ଗ ପୁରା କ୍ରିଏଟର, ଝଗଡ଼ା ମାନଙ୍କର ରାଜା ରାଣୀ ଯୋଉଟା କହିବେ ନା କି ସେ ତାଙ୍କେ। ପିମ୍ପୁଡ଼ି ଗୋଟେ ଚାଲିଗଲେ ଏଇ ରାସ୍ତାରେ ପିମ୍ପୁଡ଼ି କଣ ପାଇଁ ଚାଲିଗଲା ବୋଲି କ୍ୱେଶ୍ଚନ୍ କରବାର ଅଛି ନା। ଝିଅ ପିଲା ହେଇଛୁ ବୋଲି ଟିକେ ଝଗଡ଼ା ନିଜେ ଷ୍ଟାର୍ଟ ନ କଲା ପର୍ଯ୍ୟନ୍ତ ଫାଇଦା କିଛି ନାହିଁ। ଆମେ ଭିଡ଼ିଓ ସରାଇବୁ ବୋଲି ବୋଲି ଲମ୍ବି ଯାଉଛି ଗାଇସ୍। ତ ସତରେ ହିଁ ଭିଡ଼ିଓକୁ ଦି ଏଣ୍ଡ କରିବା। ଆମର କୋରାପୁଟିଆ ନୁନା ନୁନି ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଆଉ ଆମକୁ ବି ବହୁତ ସାରା ବହୁତ ସାରା ପ୍ୟାର ଦିଅନ୍ତୁ। ନେକ୍ସଟ ଟାଇମ୍ ବଢ଼ିଆ ଭିଡ଼ିଓ ସହିତ ଆସିବା। ମିଶବା। Bye bye.